ဢူဝ်ႈ ဢူဝ်ႇၶေႇ ၸႅၼ်ႇၵၼ်လီၼႃႇ လႄႈ ၶႅမ်ႉလီၼႃႇ။ ၵမ်းဢၢႆႈဝႆႉတၢင်းၼႃႈ ယဝ်ႉတၢႆမူတ်းလႄႈ ပႆ။ ၵႂႃႇ ၵႂႃႇၵေႃႈၼႆႉ။ ၼႆႉ တေၽၢႆႇလင်လင်တူဝ် ၼႆႉ ၸႅၼ်ႇၵၼ်လီၼႃႇ။ တိၼ်တူၵ်းတူၵ်းၵၼ်။ Marked a location. ပဵၼ်တၢင်းၼႃႈ ဢူဝ်းႁူဝ်း ၸႅၼ်ႇၵၼ်လီၼႃႇၼႃႇ။ ဢူၺ်း ၶိင်း ဢဝ် ဢဝ်ၼႅတ်ႉပၵ်းဝႃႈ ၼႅတ်ႉ။ ၸႅၼ်ႇၵၼ်လီၼႃႇ။ ဢၼ်လႂ်ပၼ်ၵူလႄႈ ဢၼ်ၼႆႉ တႄႉမၢႆထိုင် 50 ၵေႃႉၼႃႇ။ ဢူၺ်း ဢူၺ်း ယႃႇ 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 ယႃႇ။ သင် 50 ၵေႃႉ ၼိုင်ႈၶႅၼ်းတေၼမ်ႁႂ်ႈၼႆၼႃႇ ၼိုင်ႈၶႅၼ်းတေလီတူၺ်းၼႆၼေႃႈ။ ၵေႃႈထႅဝ် ယႃႇတၢမ်ၼႃႇ ယႃႇတၢမ်ၼႃႇ။ လုၵ်ႉမူတ်းဢႃႈ လုၵ်ႉမူတ်းဢႃႈ။ လုၵ်ႉမႃး လုၵ်ႉမႃး။